ສາມ ສະຫວັດດີຄັບ ຕອນນີ້ຜົມຢືນຢູ່ທີ່ນະຄອນຫຼວງວຽງຈັນ ປະເທດສາທາລະນະລັດປະຊາທິປະໄຕປະຊາຊົນລາວນະຄັບ ຊຶ່ງເດີນທາງມາກັບສຳນັກງານພັດທະນາເສດຖະກິດກັບປະເທດເພື່ອນບ້ານ ຫຼືວ່າເນດ້ານະຄັບ ເປັນການມາສຳຫຼວດເສັ້ນທາງ ຊຶ່ງທາງເນດ້າສະໜັບສະໜູນນະຄັບ ຫຼືວ່າເສັ້ນທາງ R11 ນະຄັບ ໂດຍເຮົາເລີ່ມຕົ້ນຈາກດ່ານພູດູ່ ອຳເພີບ້ານໂຄກ ຈັງຫວັດອຸດຕະລະດິດນະຄັບ ເດີນທາງມາຈົນເຖິງນະຄອນວຽງຈັນ ກໍໄລຍະທາງເກືອບ 300 ກິໂລເມດນະຄັບ ຕອນນີ້ຜົມຢືນຢູ່ທີ່ນະຄອນວຽງຈັນນະຄັບ ຈະພາໄປຟັງລາຍລະອຽດການພັດທະນາຄວາມຮ່ວມມືນະຄັບ ຈາກຜູ້ບໍລິຫານ ສປປ ລາວນະຄັບ ຊຶ່ງຈະມາພູດເຖິງເລື່ອງໂອກາດການລົງທຶນ ໂອກາດຂອງການພັດທະນານະຄັບ ລະຫວ່າງໄທກັບລາວ ແລະ ການທ່ອງທ່ຽວ ຊຶ່ງໜ້າຈະເຕີບໂຕຢ່າງຕໍ່ເນື່ອງນະຄັບ ເພາະວ່າເຮົາກໍມີສະພານຫຼາຍແຫ່ງທີ່ເຊື່ອມກັນ ແລະ ທາງດ່ານຕ່າງໆ ດ່ານຖາວອນ ດ່ານຊົ່ວຄາວຕ່າງໆ ທີ່ນັກທ່ອງທ່ຽວໄທ ນັກທຸລະກິດໄທຈະມີຄວາມສະດວກສະບາຍໃນການເດີນທາງຂ້າມມາ. ດຽວເຮົາໄປຕິດຕາມນະຄັບ. ທີ່ຈິງແລ້ວແຫຼ່ງທ່ອງທ່ຽວຢູ່ ສປປ ລາວ ກໍມີຫຼາຍແຫ່ງ ນອກຈາກວັງວຽງ ເມືອງວັງວຽງທີ່ເປັນທີ່ນິຍົມຂອງນັກທ່ອງທ່ຽວ. ຢູ່ແຂວງວຽງຈັນນີ້ກໍແມ່ນ ໜຶ່ງໃນນັ້ນກໍແມ່ນເມືອງເຟືອງ ທີ່ມີຖະໜົນເຊື່ອມຕັ້ງແຕ່ນະຄອນຫຼວງວຽງຈັນ ໂດຍທາງລົດໄຟ ອາດຈະລົງຢູ່ສະຖານີໂພນໂຮງ ຫຼືວ່າສະຖານີວັງວຽງກໍໄດ້ ກໍເຊື່ອມ ກໍຫຼັງຈາກນັ້ນກໍຂີ່ລົດໄປທາງຫຼວງ ແຍກທາງຫຼວງແຫ່ງຊາດເລກ 13 ເຂົ້າໄປເມືອງເຟືອງ ຫຼືວ່າທາງດ່ວນກໍສາມາດເລືອກໄດ້ ທາງດ່ວນນະຄອນຫຼວງວຽງຈັນວັງວຽງ ຫຼືວ່ານະຄອນຫຼວງວຽງຈັນໄປລົງໂພນໂຮງ ແລ້ວກໍເຊື່ອມ ສືບຕໍ່ຈາກໂພນໂຮງເຂົ້າເມືອງເຟືອງໄດ້ເລີຍ. ກໍເປັນສະຖານທີ່ທ່ອງທ່ຽວທີ່ສວຍງາມ ລຽບຕາມແຄມນ້ຳລີກ. ແລ້ວການເດີນທາງຈາກປະເທດໄທເນີ້ຍຄັບ ເດີນທາງມາທາງໃດໄດ້ບ້າງ? ການເດີນທາງນີ້ກໍສາມາດເດີນທາງມາທາງເລກ 11 ນີ້ກໍໄດ້ຄັບເນາະ ເຂົ້ານະຄອນຫຼວງວຽງຈັນ ແລ້ວກໍອອກໄປແຂວງວຽງຈັນ. ອັນນີ້ມັນຢູ່ໃກ້ໆ ຢູ່ຈາກນີ້ໄປແຂວງວຽງຈັນກໍປະມານ 70 ກວ່າກິໂລ ຄັບຜົມ ແລ້ວເຂົ້າໄປເມືອງເຟືອງກໍບໍ່ເກີນ 200 ໂລ. ເມືອງເຟືອງກໍເປັນທ່ອງທ່ຽວທຳມະຊາດ ມີບ້ານພັກ ມີທີ່ພັກ ມີກິດຈະການສົ່ງເສີມການທ່ອງທ່ຽວຢູ່ນັ້ນ ແລ້ວກໍທຳມະຊາດຢູ່ນັ້ນກໍເປັນພູຜາທີ່ມີທິວທັດສວຍງາມ. ນອກຈາກນັ້ນ ແຂວງບໍລິຄຳໄຊ ຄຳມ່ວນ ກໍມີແຫຼ່ງທ່ອງທ່ຽວທີ່ດີທາງທຳມະຊາດ ເປັນປະເພດທ່ອງທ່ຽວເອໂກທູຣິຊຶມ. ອີກແຫຼ່ງທ່ອງທ່ຽວໜຶ່ງທີ່ສຳຄັນ ຄືຂ້າພະເຈົ້າໄດ້ເວົ້າໄປກ່ອນໜ້ານີ້ ເປັນພູຜາມ່ານ ເປັນຫີນໜາມໜໍ່ ເຊິ່ງຄາດວ່າຈະເຂົ້າເປັນມໍລະດົກໂລກໃນໄວໆນີ້. ເປັນທ່ອງທ່ຽວເຊີງອະນຸລັກທຳມະຊາດ ຍ່າງເດີນປ່າ ແລ້ວກໍມີສາຍສະລິງຫັ້ນນະ ສາຍຊິບ ທີ່ນັກທ່ອງທ່ຽວຄ່ອນຂ້າງຈະນິຍົມປັດຈຸບັນ ຊິບລາຍ ຊິບລາຍ. ນອກຈາກນັ້ນຢູ່ແຂວງຄຳມ່ວນນີ້ກໍມີຫຼາຍແຫ່ງ ລວມທັງຖ້ຳ ທັງທຳມະຊາດ ໂຄງການພັດທະນາທາງຫຼວງແຫ່ງຊາດເລກທີ 12 ນີ້ ພວກເຮົາກໍເຊື່ອມໃສ່ທາງເຂົ້າແຫຼ່ງທ່ອງທ່ຽວຫຼາຍແຫ່ງຢູ່ແຂວງຄຳມ່ວນ ແລະ ກໍແຂວງບໍລິຄຳໄຊ. ຄົນໄທຂັບລົດມາກໍໄດ້ຄັບ ຕັ້ງແຕ່ໜອງຄາຍເຂົ້າມານະຄອນຫຼວງວຽງຈັນ ແລ້ວກໍລົງໄປເຊື່ອມໃສ່ທາງ 13 ທັງເໜືອທັງໃຕ້ ທາງ 13 ພວກເຮົາສາມາດເຊື່ອມບັນດາແຂວງຢູ່ທາງພາກເໜືອພາກໃຕ້ໄດ້. ຢູ່ແຂວງຄຳມ່ວນ ບໍລິຄຳໄຊນີ້ກໍ ແຂວງບໍລິຄຳໄຊນີ້ກໍກຳລັງ ພວກເຮົາມີຂົວມິດຕະພາບແຫ່ງທີ 5 ມິດຕະພາບລາວໄທແຫ່ງທີ 5 ປາກຊັນ ບຶງການ ຄາດວ່າຈະສຳເລັດ ແລະ ເປີດນຳໃຊ້ໄດ້ປະມານທ້າຍປີນີ້. ອັນນີ້ກໍເປັນເສັ້ນທາງຫຼັກຂອງ ສປປ ລາວ ທາງຫຼວງອາຊຽນເສັ້ນໜຶ່ງ ເຊື່ອມໃສ່ທາງຫຼວງອາຊຽນອີກເສັ້ນໜຶ່ງ ຈາກລາຊະອານາຈັກໄທ ຜ່ານ ສປປ ລາວ ໄປ ສສ ຫວຽດນາມ. ແລ້ວຈາກສະພານແຫ່ງທີ 5 ເສັດ ແລ້ວກໍຈະໄປສະພານແຫ່ງທີ 6 ລາວຢາກໄດ້ສະພານອະໄລຕໍ່ໄປອີກໄໝຄັບ? ມີແຜນອະໄລອີກໄໝ? ມີແຜນຊາດ ທີ່ຢາກໄດ້ຈາກລຳໂຂງນະຄັບ. ຢູ່ໃນແຜນຮ່ວມມືລະຫວ່າງລັດຖະບານລາວກັບອົງການນິດາ ກໍແມ່ນຂົວຂ້າມນ້ຳຂອງຢູ່ຫຼວງພະບາງ ອັນນີ້ຄືຢູ່ໃນແຜ່ນດິນລາວເລີຍໄໝຄັບ? ຢູ່ໃນແຜ່ນດິນລາວ. ແຕ່ຂົວມິດຕະພາບແຫ່ງຕໍ່ໄປກໍແມ່ນສາລະວັນ ອຸບົນລາຊະທານີ. ແຫ່ງທີຫົກ. ແຫ່ງທີຫົກ ສະພານແຫ່ງທີຫົກ. ຄັບ ພີ່ຖາມເຖິງເລື່ອງ EV ເຫັນຂັບເຍອະ. ຄວາມຈິງແລ້ວການນຳໃຊ້ EV ຢູ່ນະຄອນຫຼວງວຽງຈັນກໍເລີ່ມໃຊ້ຫຼາຍ ເພາະວ່າລັດຖະບານກໍມີນະໂຍບາຍສົ່ງເສີມການນຳໃຊ້ລົດໄຟຟ້າ. ກໍມີຫຼາຍເຈົ້າທີ່ເອົາເຂົ້າມາຈຳໜ່າຍຈາກປະເທດຈີນຈຳນວນໜຶ່ງ ກໍຕົ້ນຕໍກໍແມ່ນມາຈາກປະເທດຈີນຫັ້ນແຫຼະເນາະ. ປັດຈຸບັນນີ້ກໍຄົນລາວກໍນິຍົມໃຊ້ລົດ EV ຢູ່ໃນນະຄອນຫຼວງວຽງຈັນ ກໍມີພື້ນຖານໂຄງລ່າງທີ່ສາມາດຮອງຮັບ ແທ່ນຊາດ ຊາດເຈີ ພໍພຽງໄໝຄັບ? ພໍພຽງ ໜ້າຈະພຽງພໍຢູ່ໃນເຂດໃຈກາງເມືອງວ່າຊັ້ນຊະ ແລະກັບລອບເມືອງ. ຄັບ. ແຕ່ວ່າຢູ່ແຂວງໃກ້ໆນະຄອນຫຼວງວຽງຈັນກໍມີການຕິດຕັ້ງເຄື່ອງຊາດ ຕູ້ຊາດນີ້ພຽງພໍພໍສົມຄວນ ເພື່ອຮອງຮັບການນຳໃຊ້ລົດ EV. ແລ້ວຕອນນີ້ພໍຮູ້ໄໝຄັບວ່າອັດຕາການເຕີບໂຕຂອງ EV ໃນວຽງຈັນນີ້ເປັນ? ກະອັນນີ້ກໍຂໍ້ມູນຕົວເລກບໍ່ລະອຽດເນາະ. ຄັບ. ຖາມນິດໜຶ່ງ ແລ້ວໂອກາດຂອງນັກລົງທຶນໄທທີ່ຈະມາລົງທຶນສະຖານີຊາດ ມີໂອກາດມາກນ້ອຍແຄ່ໄຫນຄັບ ໃນວຽງຈັນ ຫຼືວ່າໃນລາວຄັບ? ກໍມີພໍສົມຄວນ ເພາະວ່າຕໍ່ໄປລັດຖະບານກໍສົ່ງເສີມການນຳໃຊ້ລົດໄຟຟ້ານີ້ຫຼາຍຂຶ້ນ. ໂອເຄ ຄືວ່າບັນຫາລົດຕິດ ເຮົາໄປເຫັນເຍອະເລີຍ ອັນນີ້ມັນເກີດຂຶ້ນແລ້ວຈາກອະໄລ ແລ້ວຈະແກ້ບັນຫາຍັງໄງບ້າງຄັບ? ມີແຜນຍັງໄງບ້າງ? ສະເພາະໃນນະຄອນຫຼວງວຽງຈັນ. ໃຊ່ ໃຊ່. ເພາະກໍມີໂຄງການຂົນສົ່ງສາທາລະນະ BRT ຢູ່ໃນນະຄອນຫຼວງວຽງຈັນ ທີ່ໄດ້ຮັບທຶນກູ້ຢືມຈາກທະນາຄານພັດທະນາອາຊີ ທະນາຄານລົງທຶນເພື່ອໂລກ. ດຽວນີ້ກໍພວມກຳລັງຢູ່ໃນຂັ້ນຕອນໃນການກໍ່ສ້າງ. ໂຄງການນີ້ກໍເປັນໂຄງການໜຶ່ງທີ່ພວກເຮົາພະຍາຍາມແກ້ໄຂບັນຫາລົດຕິດຢູ່ໃນນະຄອນຫຼວງວຽງຈັນ. ຖ້າບໍ່ມີໂຄງການຂົນສົ່ງສາທາລະນະໃນລັກສະນະນີ້ ກໍຊິເຮັດໃຫ້ພາຫະນະນີ້ລົ້ນທາງຫຼວງ ໂດຍສະເພາະກໍແມ່ນຢູ່ພາຍໃນປີ 2030 2040 ນີ້ແຫຼະ. ຄືໄລຍະເວລາກໍ່ສ້າງໃຊ່ໄໝຄັບ? 2030 ເຖິງ 40 ໃຊ່ໄໝຄັບ ຫຼືຍັງໄງ? ໄລຍະເວລາການກໍ່ສ້າງນີ້ກໍຄາດວ່າຈະສຳເລັດພາຍໃນປີນີ້. ໄລຍະທາງກີ່ກິໂລນະຄັບ? ປະມານ 12 ກິໂລ. 12 ກິໂລ. ມັນເປັນວົງວຽນ ເປັນຮອບວຽນ ຕັ້ງແຕ່ເຊື່ອມໃສ່ສະໜາມບິນວັດໄຕ ໄປສະຖານີລົດໄຟລາວຈີນ ແລ້ວກະມະຫາວິທະຍາໄລແຫ່ງຊາດ ເຂົ້າໃຈກາງເມືອງ. ຄັບ ຢາກຖາມເລື່ອງລົດໄຟໄທຈີນຄັບ ໄມ່ໃຊ່ ລົດໄຟລາວຈີນນະຄັບ ຕອນນີ້ເປັນໄງຄັບ ການໃຊ້ ອັດຕາຄວາມນິຍົມເປັນໄງບ້າງ? ລົດໄຟລາວຈີນນີ້ກໍ ຄວາມຈິງແລ້ວກໍເກີນຄວາມນິຍົມຂອງການໃຊ້ຂອງຄົນນີ້ກໍເກີນຄາດໝາຍທີ່ພວກເຮົາໄດ້ສຶກສາໄວ້ເບື້ອງຕົ້ນວ່າຊັ້ນຊະ ລວມທັງການຂົນສົ່ງຜູ້ໂດຍສານ ແລະ ການຂົນສົ່ງສິນຄ້າ ກໍໄດ້ມີຜົນສຳເລັດພໍສົມຄວນໃນການເປີດນຳໃຊ້ມາຮອດປັດຈຸບັນ 2-3 ປີ. ຄັບ ນີ້ກໍຄືລາຍລະອຽດຂອງການລົງທຶນ ຫຼືວ່າໂອກາດໃນການເຂົ້າມາທ່ອງທ່ຽວປະເທດລາວນະຄັບ ຈາກຜູ້ບໍລິຫານລັດຖະບານຂອງ ສປປ ລາວ ຄັບ. ຄັບ ນີ້ກໍເສັ້ນທາງນະຄັບ ຈາກຈຸດຜ່ານແດນຖາວອນນະຄັບ ພູດູ່ ໄລຍະທາງຕົງນີ້ນະຄັບ ໄປເຖິງຫຼວງພະບາງ 298 ກິໂລແມັດ ກັບວຽງຈັນ 230 ກິໂລແມັດ ໄຊຍະບູລີ 188 ກິໂລແມັດ ປາກລາຍ 38 ກິໂລແມັດ. ເຮົາຂ້າມໄປຕົງນີ້ນະຄັບ ກໍຈະເປັນບ້ານປ່າແກ້ວນະຄັບ.